କାଁ ହଉଛେ? କାଁ ହଉଛେ? କାଁ ହଉଛେ ତୋର? ଏ ମାଝି, ମତେ ପେନସନ ନି କରବୁ ରେ, ମତେ ପେନସନ ନି କରବୁ। ମାରିଦେମି। ମାଏପର ଲୋଭ ଲାଗି ତାର ନାକ ଦେଖ, ତିନି ପତର ନଙ୍ଗଲ। এবো, এবো, ଶୁଣ, এবো ରେ। ଇଟା ପରେ ସତୀ ଘାଟର ସତୀ, ସତୀର ବାରି ଆଡ଼େ ଘର, ସତୀକେ ବହୁତ ଥିଲା ଚୋର। ଶିକା ଭାର ଜଲଦି ଧର, ମତେ ବିଦାୟ କର, ଧାନ ଘରା ତୁସରା, ଟାଇମ ହେଲା ଦୁସରା, କଲେ କଲେ କରି ବନ୍ଦ ପଡ଼ିଆ ଖଟ ଖସରା ହେଲା। ଜୀବନ। ହଁ। ଆଗ ପବନ ବି ଟିକେ ଟିକେ ହେଇ ବସଲାନ। ଟାଇମ ବି ହେନ୍ତା ବତାଲା। ପଛକେ କାଣା ହେଇ ବି ଯିବା। କାଁ କରମା କହ? ଜୀବନ। ହଁ। ଧାନ ଭଇଲେ ମୋର୍ ଖପରା ଭାରକୁ ସଜାଡ଼ି ଦେଲେ। ହେ ଯା ପ୍ରାଣକାନ୍ତ ବୋଲି ଭଇଲେ କାନ୍ଧରେ ବୁହାଇ ଦେଲେ। ଶେଷ ହେଲେ ଆସିବଟି ଭୋଲେ ପ୍ରାଣନାଥ ନୁନି ଦାଦା। ମେଛା କାହିଁ ଧରସ ଗୋ? ହେତେ ମୋର୍ ଆଜ୍ଞା ମାନେ, ଦଦା ଭାଇ ମାନେ ମେଛା ଧରିଛନ୍ ଯେ କେନ୍ତା ସେ କିଛି ନି ହେଲା? ହଏ ଯେ ଗଡ଼ସି କେଁ ଯେ? ତମେ ମେଛାକେ ଅସ୍କଟାସ। ଆଗୋ, ହଁ। ସେଭିଂ ହେଇଦେବ ଗୋ। କାଲି ଯଦି ଆମେ ଆମର କଣ୍ଟାବାଞ୍ଜି ବେଲପଡ଼ା ଯିମା, ଆମର ପାଟନାଗଡ଼କେ କି ଚୂଡ଼ାପାଲିକେ ଗଲେ ବାଟେ ସେଭିଂ ହେଇଦେବ କାଲକା। ଦେଖ, ମୁଇଁ ବି ମାଝି ବୁଦ୍ଧିଆ ଲୋକ୍ ହେ। ହଁ। ତମେ ଯଦି ବି ଅସ୍କଟଉଛ, କାଲକେ ତକ ମେଛା ରଖିବି ନାହିଁ। କାଲ ତକ ନି ରଖ ଯେ, 2-2:30 ବଜେ ରାତି କାଁ କରବ? 2-2:30 ବଜେ ରାତି ହଉ କି 3 ବଜେ ବି ହଉ। ହଁ। ବର୍ତ୍ତମାନ ଧରି କରି ଘିଚି ଦେମି। ହଁ, ଏ ମୁଇଁ ତ ରହିଥିମି ଉଜା ଗୋରେ ପ୍ରାଣନାଥ। ଆଗୋ, ଦେଖ ଗଲେ ଆଏବ। ଆମେ ବଲସ ନି ଆସ, ଠକି ଦେସ, ତମର କଥା ମତେ ସତ୍ ନି ଲାଗେ। ମୋର କଥାକେ ଅବିଶ୍ୱାସ କରସ? ହଏ। ମୋର ଏତେ ଅସତିଆ ଗୁହୁଖିଆ ଇ ମୁଡ଼ସିଂ ଆଡ଼େ କାହିଁ ପାଇବ ମୁଡ଼ସୁଂ ଆଡ଼େ ଯେ? ହଁ। ମୁଇଁ କହେସି ଯେନ୍ଟା ଠକସି ହେଟା। ଆଏବ। ଠିକ୍ ଅଛେ, ଆଉଛେ। ଆହା, ହସ୍ତେ ବୀଣା ବାଡ଼ି ଅଣ୍ଟେ ଘା ଗୁଡ଼ି, ହସ୍ତେ ବୀଣା ବାଡ଼ି ଅଣ୍ଟେ ଘା ଗୁଡ଼ି, ଚନ୍ଦ୍ରସେନା ବୀର ଯାଉଛି ଚଲି ମୋର ମା ମାନେ ଗୋ ନାନୀ ମାନେ, ତୁମେ ବାରେ ଦେବ ହୁଲା ହୁଲି ଯାଉଛି ଚଲି। ଟାଟା। Bye bye. Bye bye. Good night. Good night. I love you. ହେଁ? ମୁଇଁ କେ ତମର ମାହେଜିକେ କହିନି ଜାନେ, ମୁଇଁ ତମର ମାହେଜିକେ କହୁଛେ। ଏତ୍କି ଲୁକ ପାଖେ କହୁବେ। ତମର ମାହେଜିକେ ଦିନେ କହିନି ଯେ ତ ଫେର୍ କଥା ଲଗରା। ତମର ମାହେଜିକେ। ଆଗ ଦେଖ ଆସବ। ଏମା ଖଣ୍ଡେ ଦୂର ରାଧା ନେଲେ ବସେଇ, ଫେରି ଆସଇ, ଫେରି ଆସଇ। ଆଗ ବନ ପଡ଼ିଆ। ଆଗ ଫେର୍ ଦେଖ। ଆବ। ଏମା ଖଣ୍ଡେ ଦୂର ରାଧା ନେଲେ ବଟେଇ, ଫେରି ଆସଇ, ଫେରି ଆସଇ। ଆଗ ଆବ ଗୋ। ଓ, ଡାକି ହେଲା। ଫେରି ଆସଇ, ଫେରି ଆସଇ। ଆଗ ବନ ପଡ଼ିଆ। ଆବ ଗୋ, ଆବ ଦେଖ, ଆବ, ଆବ, ଆବ। କାଁ ହଉଛେ? କାଁ ହଉଛେ? କାଁ ହଉଛେ ତୋର ଆଗୋ? ଏ ମାଝି, ମତେ ପେନସନ ନି କରବୁ ରେ, ମତେ ପେନସନ ନି କରବୁ। ମାରିଦେମି। ମାଏପର ଲୋଭ ଲାଗି ତାର ନାକ ଦେଖ, ତିନି ପତର ନଙ୍ଗଲ। এবো, এবো, ଶୁଣ, এবো ରେ। କାହିଁ ଆନଛି ମୁଇଁ ଏନ୍ତା ମାଝି ରେ? ଆଏବ ଗୋ, ଆଏବ ଗୋ, କେଡ଼େ ମୋର୍ ଘଟାର ଶାଲୀ ମାଝି ରେ, କହେମି ଇନର୍ କମିଟିର ଆଜ୍ଞା ମାନକୁ ଜୁଗି କରି ବସିଥିବେ। ହେ, ଆଏବ ଗୋ। କାଁ କଥାରେ କହିଦେଲି ଯେ? ତାର ଗୁଆ କଥା କହିଲୁ। ମୁଡ଼ ପିଚକାଇ ଦେମି, ବୁଢ଼ୀ ବିଲେଇ ଦେମି ନି ସୋର ବାବା। ଆଏବ ଗୋ, ଆଏବ ଗୋ, ଏ ମାଝି। ତୁଇ ମତେ ଭଲ୍ କରି ନି ଚିହ୍ନବା। ଇହାଦେ ଯୋଉ ସେ ମଦ ଭାଟିକେ ସାଲେ ଭଟା ଯିମି, ପେଟେ ମଦ ପିମି, ଆଇଲେ କେନ୍ତା କୁଟା କୁଟମି ଯେ ଦେଖବୁ। ହଉଛେ, ହଉଛେ। ପେଟେ ମଦ ପିଇ କରି ଆଇମି। ଆନନ୍ଦ ଆଇବୁ ଗୋ। ଏ ଲୋଭ ମୟ ଘୋଡ଼ା ଲାଗି। ତୋତେ ତ ମଙ୍ଗଳା କରିକି ପୂଜି ଦେବି ରେ, ଲୋଭ ଲାଗି। ଏ ମା ଖଣ୍ଡେ ଦୂର ରାଧା ନେଲେ ବଟେଇ, ଫେରି ଆସଇ, ଫେରି ଆସଇ, ଓ ରତ୍ନ ପଲଙ୍କରେ ଶୋଇ ଫେରି ଆସଇ। ଏ ମା ରତ୍ନ ପଲଙ୍କରେ ଲାଗିଛି ହୀରା, ତତି ପରେ ମୋତି ମାଣିକ୍ୟ ଜୀରା, ହସ୍ତରେ ବିଛନ୍ତି ଚନ୍ଦନ ଛେରା, ଯୁବତୀ ହୀରା, ଯୁବତୀ ହୀରା, ଏ ମା ଲାଗି ଅଛଇ ଦୁରା ଯୁବତୀ।